ཡ་ཚང་མ་ལ་ཇུ་ལེ། དེ་ནས་དེ་རིང་ང་ཡ་རུག་རུག་ག་སོང་སོང་ཡ་ལེ། ད་ཕི་ཏོག་ག་རི་ཞིག་ཆ་རུག་ལེ། དེ་ནས་འགྲུལ་ཙམ་ཅིག་འགོར་ནོག་པ། ད་གན་ད་ཤ་ཡི་ཨིན་ན་ཀ་ད་ཨ་ད་གན་ཊ་མེན་མི་འགོར་ར། ད་གན་ཊ་ཅིག་ཅིག་འགོར་ནོག་ཡ་ལེ། ད་ང་ལམ་ཕེད་ལ་སླེབས་ཚར་ཏེ། ད་ཨ་ད་གན་ཊ་ཞིག་མ་ནི་ད་མི་འགོར་རོག། དེ་ནས་ད་རུག་རུག་ག་ད་ཙེག་ཞིག་མ་ནི་ལས་མེད་ཡ་ལེ། ས་མན་འདི་ཁྱེར་དགོས་ཤོད། ཨ་ཏོ་ཁྱེར་ཏེ་ན་ལོག་སྟེ་འོང་ཅེན། 바람이 불어온 그 밤에 간직했던 조각들이 난 떠올라 순간에 falling down 감추 ཨེ་ལེ་ད་ལས་ཚར་ཡ་ལེ། ད་ལོག་སྟེ་སོང་སྟེ་དེ་ནས་ག་རི་ང་ནང་ཕེ་དྲུག་ཆ་གི་ཞིག་ག་ལོག་སྟེ་ཁང་པ་སོང་སྟེ་ཡ་ལེ། ད་ལོག་སྟེ་ད་ག་རི་ནས་ཆ་ཅེན་ཡ་ལེ། དེ་ན་ཡང་འགྲུལ་ཏེ་ཆ་ན་ད་ཁང་པ་ནམ་ཅུ་ལོག་སྟེ་ཆ་ན་ལེ། ང་ཏོ་འདྲ་མེད་ར། ཁྱེད་རང་ཏོ་འདྲ་ཅི་འདུག་ཅི་ཏོ། ང་ཏོ་སི་རི་འདྲ་ཅི་ཚུ་སོར། ཁྱེད་ནར་ཚུ་སོར་རམ་འགྲུལ་ནི་ཅི་ཤེས་ར། ཨ་མ། དེ་ཟ་ནི་ཚོ་སི་རི་ཡོང་ནི་གལ་ཆེ་ར། དེ་རིང་། ཡོད་མེད་ཀ་ད་ཅི། ད་ཁང་པ་སོང་སྟེ་ཡ་ལེ། དེ་ནས་ཡུལ་ཤེ་ཤེ་རག་ལ་སླེབས་ས་ནོག། དེ་ནས་དེ་རིང་ངའི་ཡུལ་ལ་མཚན་ད་15 སོང་པ་ཚ་ན་མཚན་ལ་ཆོས་སི་ལ་ནོག་ཡ་ལེ། མཚན་རོགས་བཏང་ནོག། ང་ཏོ་ཉི་མ་རི་སི་བཏང་བཏང་ཚུགས་པ། དེ་ནས་ད་ཆོས་པོ་ཁེ་ན་ཀ་ཏང་དེར་ང་སི་ལ་ནོག། དེ་ནས་ཟུག་ཆོས་ད་སིལ་མཁན་ངོ་ནས་ཆོས་སི་ལ་ནོག་ཡ་ལེ། དེ་མ་ནི་ཡང་སྒྲོལ་མ་འདོན་མཁན་མ་ཎི་བསགས་མཁན་མ་ཎི་བསགས་ནོག། དེ་ནས་ད་སུ་ཆོས་སི་ལ་ན་ཆོས་སི་ལ་ཚང་མ་ཆོས་སི་ལ་ནོག། པེ་ཀེཊ་སི་ལ་ནོག། ཤ་བོ་ཀུར་ཀུར། ཧ། ཡོལ་ཀོ། ཧ། ཡོལ་མ་ར། ཨེ་ནི་ཀོ་ཡོལ། ན་ནི་ནི་ཡོལ་ས་མ་ཅི། ཅི་ཤི། ཟོར་ཤི་ཀོ། Matan dika che porto. Chi. Ani, jaran matan dika lo. Mashun dika lo. Khoban sil hen lo, khoban to, khoban sil. sos པོ་ཀ་ཏང་དེར་གང་ཡིན་ནོག་ཡ་ལེ། གུ་རུ་རིན་པོ་ཆེའི་རྣམ་ཐར། དེ་ནས་ད་ཧ་གོ་ན་ནི་བདེ་མོ་ཡོད་ཀྱི་འདུག་ཡ། ས་ནས་ག་རི་གཉིས་ཤིག་ཆ་རུག་པིན་ཡ་ལེ། ད་གཉིད་དེ་ཡོང་རག་པིན་ཡ་ལེ། ད་གཉིད་བཏང་ཅེས་མ་ནི་ཡ་ལེ། དེ་ནས་སོ་མེ་ཏོག་ཚོགས་པ་ཆོས་སེ་ལ་འདུག་ཅེ་ནོག་ལེ། ཡ་ལེ་དེ་ང་ཏོ་ག་རི་བདུན་ཅིག་ཆ་རུག་ལེ། དེ་ནས་དེ་རིང་ད་ཙེག་ཁ་བཏང་སོག་ཡ་ལེ། མཚན་ལ་ཙེག་ཞིག་ད་མ་ནི་མ་བཏང་སོག། དག་སང་ཙེག་ཙེག་བཏང་འདུག་ལེ། དེ་ནས་ད་ཁང་པ་ལོག་སྟེ་སོང་སྟེ་ལེ། དེ་བས་སེ་དེ་རིང་ད་སྐྱིད་པོ་ཡོང་ཅེ་ལེ། ཆོས་སེ་ལན་ཙེག་ཙེག་མི་ཐོབ་ཨིན་ནའང་ད་སྐྱིད་པོ་ཙོགས་ཤིག་ཡོང་ཅེ་ལེ། ངེས་ཀྱི་ཡུལ་ཟངས་དཀར་སོ་དེ་ཅན་ཅིག། རི་མཐོན་པོའི་གངས་རི་སྐར་རྒྱན་ཡོད། སྐར་རྒྱན་པའི་གཡུ་ཆུ་ཤ་ཁྲོལ་ཁྲོལ་ཡར་མ་ཞིག་ངོ་མི་སྐྱིད་མི་སྐྱིད་ཆུ།